ເພື່ອນ ມື້ນີ້ມາຫາເຫັດ ບໍ່ຄ່ອຍໄດ້ເຫັດເນາະ. ພີ່ອໍກະເຫັນຂ່າຫຼາຍໆເດ້. ພີ່ອໍຊິບອກວິທີດຶງເອົາຂ່າໃຫ້ມັນໄດ້ເທິງຫົວຂຶ້ນມາເນາະ. ເຮົາກໍຕັດໃບມັນອອກ ຕັດໃບ ຂ່າປ່າເດ້ອຄ່ະ ຂ່າຢູ່ໃນປ່າເນາະ. ເຮົາກໍຊິດຶງ ດຶງ ດຶງໃຫ້ມັນເຂົ້າຫາຕົວຂອງ ດຶງ ດຶງ ດຶງເຂົ້າຫາເຈົ້າຂອງເດີຄ່ະ ມັນຈະຊິໄດ້ຫົວມາໝົດເລີຍ. ເຫັນບໍ່? ຢ້ຽມບໍ່? ນີ້ ມີແຕ່ຫົວບັກໃຫຍ່ ເອົາໄປປູກກໍໄດ້ ເອົາໄປຂາຍກໍໄດ້ ເອົາໄປກິນກໍໄດ້. ນີ້ ເຮົາໄປປູກດູແລດີໆ ກໍຊິຫົວໃຫຍ່ໆ ຈັ່ງຊີ້ ເຫັນບໍ່ຄະ? ຫົວໃຫຍ່ ຂ່າໃນປ່າ ແຕ່ມັນເປັນພັນໃຫຍ່ ດິນມັນດີນະ ເຮົາກໍໄດ້ຫົວບັກໃຫຍ່ໆເລີຍ. ເອົາລະ ເຫັດບໍ່ໄດ້ ມື້ນີ້ໄດ້ເຫັດໜ້ອຍດຽວ ເຮົາກໍເອົາຂ່ານີ້ໄປຂາຍກໍໄດ້ ເອົາໄປປູກກໍໄດ້ ຂະຫຍາຍພັນປູກ. ດຽວຕ້ອງໄປຕັດຮາກມັນອອກຈັ່ງຊີ້ ແລ້ວກໍໄປປູກ. ໂອ້ຍ ຫົວໃຫຍ່ຄືກັນຄ່ະ ເປັນພັນຂ່າຍັກນັ້ນລະ. ບາງເທື່ອນົກເຂົາກິນໜ່ວຍກິນໝາກມັນ ແລ້ວກໍມາຕົກຢູ່ໃນປ່າ. ນີ້ ຫົວບັກໃຫຍ່ ເຮີ້ຍ ໄດ້ອີກແລ້ວ. ເມື່ອຍຫາເຫັດແລ້ວພີ່ນ້ອງ ແຕ່ວ່າເຫັນຂ່າມັນຫຼາຍ ເກີດຄວາມຄິດວ່າໜ້າຈະດຶງຂຶ້ນໄດ້ວ່າຊັ້ນ ດຶງຂຶ້ນມາໄດ້ໝົດເລີຍຄ່ະ. ໂອເຄນະຄະ.